ତ ସକାଲ ଦର ମୁଇଁ ଶୁଇଥିଲି ଆରୁ ଚନ୍ଦନ ବ୍ରୋ ମୋକେ ଉଠେଇ ଦେଲେ, ଚାଲ ପୁରୀ ଯିମୁ ବୋଲ କରି। ତ ମୁଇଁ ପୁରୀ ଯିବା କାଜେ ପୁରା ଫୁଲ୍ ଏକ୍ସାଇଟେଡ୍ ହେଇଗଲି ଆରୁ ଚାଲ, ଚାଲ, ଚାଲ ବୋଇଲି। ତ ଆମର୍ ଟ୍ରେନ୍ ଅଛେ, କେତେ ବଜେ ଅଛେ? 7 ବଜେ 25। 7 ବାଜେ, 7:30 ବଜେ ଅଛେ। ତ ଆମେ ଏଟା ଦେଖି ପାରୁଥିବ, କଟକ ଷ୍ଟେସନ୍ ନେ ଅଛୁଁ। ଏଟା 6 ବଜାନୁ, ଏଟା 6 ବଜାନୁ ଧରି ଆନଲେ। ଟ୍ରେନ୍ ଅଛେ 8 ବଜେ ଆର୍ 6 ବଜାନୁ ଧରି ଆନଛନ୍। ଗାଇସ୍, ଫାଇନାଲି ଟ୍ରେନ୍ ଆସିଗଲା। 2 ଘଣ୍ଟା ଜଗବାକେ ପଡ଼ଲା, ଜାନଲ କେଁ? ପାଗଲ ହେଇଯିବାରେ, ଜଗି ଜଗି ପାଗଲ ହେଇଗଲା। ପୁରୀ ପାଖାପାଖି ଆମେ ପଲେଇ ଆସିଲୁ ନା, ଆଉ ଏନେ ପୁରା ଟ୍ରେନ୍ ନେ ବି ମଜା ଲାଗିଯାଉଛେ, କେଁ କାଜେ କି ଦା ମାନେ ପୁରା ଏନେ କମେଡି କରୁଛନ୍। ଗାଇସ୍, ଫାଇନାଲି ଆମେ ପୁରୀ ପହଞ୍ଚି ଗଲୁ। ଆଉ ଚନ୍ଦୁ ବ୍ରୋ ଯେନ୍ତା ହସୁଛନ୍, ଖୁସ୍ ଅଛନ୍, କେଁ କାଜେ ମୁଇଁ ନାଇଁ ଜାନେ, କେଁ କାଜେ ଖୁସ୍ ଅଛନ୍ କି? ହଁ? ଆଉ ଗାଇସ୍, ଚାଲ ଯିମା, ଡାଇରେକ୍ଟ ବିଚ୍ କେ ଯିମା, ହେଲା, ପୁରୀ ବିଚ୍ ଯିମା, ହେଲା। ତ ଗାଇସ୍, ଚାଲ ଯିମା। ଟ୍ରେନ୍ ଥି ଆସଲା ପରେ ପୁରା ଝାଲ ଘମ ପୁରା ଘିସରି ଗଲା ନା, ଯେତେ ରେଡି ଫେଡି ହେଇଥିଲେ ସବୁ ପୁରା ବେକାର ହେଲା। ଫାଇନାଲି ଆମେ ଜଗନ୍ନାଥ ମନ୍ଦିର ପଲେଇ ଆସିଲୁ। ଆର୍ ଦେଖି ପାରୁଥିବ ଭିଉ କେତେ ସୁନ୍ଦର। ଦେଖି ପାରୁଥିବ, ଏଟା ରଥ ଯେନ୍ ତିଆରି ନି କରସନ୍ କେ, ସେ କାଠ ଇଟା ଆସିଗଲା ନା ଇନେ। ଆଉ ଆର୍ କେତେ ଦିନ ପରେ ରଥ ବି ତିଆରି କରବାଟା ଷ୍ଟାର୍ଟ କରିଦେବେ ନା। ଦେଖିପାରୁଥିବ, ଫାଇନାଲି ମୁଇଁ ଜଗନ୍ନାଥ ମନ୍ଦିର ପାଖେ ପଲେଇ ଆସିଲି। ଗାଇସ୍, ଫାଇନାଲି ଆମେ ଦେଖିପାରୁଥିବ ସମୁଦ୍ର ପାଖେ ପଲେଇ ଆସିଲୁ। ଆର୍ ଗାଇସ୍, ଚାଲ ଯିମା ଆଗକେ। ଓ ଗାଇସ୍, ଚାଲ ଯିମା, ଏଇଛନ୍ ପୁରା ଗାଧମା। ଓ ଗାଇସ୍, ଚାଲ ଯିମା। ପୁରା ଫୁଲ୍ ଏନ୍ଜୟ। କେନ୍ତା ଲାଗୁଛେ? ମଜା ଲାଗୁଛେ। ଚାଲ ଯିମା। ଗାଇସ୍! ହାଇ ଗାଇସ୍, ଆମେ ଆସିଯାଇଛୁ ରାଜା ସହିତ, ଆଜି ମଜା କରୁଛୁ। ଦେଖି ପାରୁଥିବ, ଏଟା ଉଠ, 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 ଉଠ। ଗାଇସ୍, ପୁରା ମଜା ଲାଗିଗଲା, ଭାରି ଲାଗିଗଲା, ଲେକିନ୍ ପୁରା ବହୁତ ଭଲ୍ ଲାଗଲା ପୁରୀ। ଆଉ ସମୁଦ୍ର ଆଡ଼େ ବି ଯାଇଥିଲୁ, ପୁରା ଏନ୍ଜୟ କଲୁ, ବହୁତ ଭଲ୍ ଲାଗଲା। ଆଉ ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ଗୋଟେ ନି ଭୁଲନ୍।